Perfect Crown รักนี้มงลง ตอนທີ 8. ທ່າມກາງຄວາມແຕກຕື່ນຂອງທຸກຝ່າຍ, ພະເອກຕະໂກນຂັດພະພັນປີທີ່ໃຫ້ໄປຕາມໝໍຫຼວງວ່າ ເຂົາຈະພານາງເອກໄປຮັກສາຂ້າງນອກ ແລະ ເຂົາຈະໄມ່ໃຫ້ອະໄພໃຄກໍຕາມທີ່ທຳເລື່ອງນີ້ແນ່. ກ່ອນຈະລີບອຸ້ມນາງເອກມາຂຶ້ນລົດເພື່ອໄປໂຮງພະຍາບານຂອງບໍລິສັດ Castle Group. ດ້ານນາຍົກເອງກໍລີບສັ່ງໃຫ້ລູກນ້ອງຕິດຕໍ່ກະຊວງຄະມະນາຄົມ ເພື່ອໄມ່ໃຫ້ຂະບວນລົດຂອງນາງເອກຕິດແມ້ແຕ່ຈຸດດຽວ. ສ່ວນເລຂາທີ່ໂກດສຸດໆ ຂໍໃຫ້ພໍ່ບ້ານແມ່ບ້ານທຸກຄົນຢູ່ໃນຕຳໜັກ ແລະ ຫ້າມຖິ້ມອາຫານ, ສິ່ງຂອງ, ເຄື່ອງໃຊ້ທຸກຢ່າງທີ່ນາງເອກໃຊ້ໃນວັນນີ້. ພ້ອມກັບມອງໄປທາງສາວໃຊ້ອາລືມດ້ວຍສີໜ້າຈິງຈັງສຸດໆ, ຈົນສາວໃຊ້ອາລືມລີບຫຼົບໜ້າ. ໄມ່ນານໝໍທີ່ຕວດຢ່າງລະອຽດແລ້ວອອກມາແຈ້ງຜົນໃຫ້ຊາບວ່າ ພົບພິດທີ່ເກີດຈາກການໄດ້ຮັບຢາເກີນຂະໜາດ, ຊຶ່ງມີໂອກາດຮ້າຍແຮງເຖິງຊີວິດ. ຍັງດີທີ່ທຳການຮັກສາສຸກເສີນໄດ້ທັນ, ກ່ອນທີ່ຄວາມເຂັ້ມຂຸ້ນຂອງພິດຈະພຸ່ງເຖິງຂີດສຸດ. ຕອນນີ້ໄດ້ຮັບຢາຕ້ານພິດຮຽບຮ້ອຍ, ນາງເອກປອດໄພແລ້ວ, ອີກໄມ່ນານຄົງຟື້ນ. ຟັງຈົບ, ພໍ່ພະເອກເຖິງກັບຫັນມາຕົບພະເອກດ້ວຍຄວາມໂກດ ເລ່ນຊະເຫຼົ່າລາຊະອົງຄະລັກພາກັນວິ່ງມາຢ່າງແຕກຕື່ນ. ແຕ່ພະເອກກໍສັ່ງໃຫ້ຖອຍໄປ ແລະ ບອກພໍ່ຕາວ່າ ເຂົາຈະຕາມເລື່ອງທີ່ເກີດຂຶ້ນກັບນາງເອກໃນວັນນີ້ຈົນເຖິງທີ່ສຸດ. ກ່ອນຈະໄປເຈີນາຍົກທີ່ກຳລັງໂກດສຸດໆເຊັ່ນດຽວກັນ ແລະ ພໍໄດ້ເຈີໜ້າກັນ, ນາຍົກກໍດ່າເຂົາທັນທີວ່າ ນາງເອກເປັນພັນລະຍາຂອງພະເອກປຸບ ເທອກໍເກີດເລື່ອງທັນທີ, ແຄ່ວັນດຽວຍັງປົກປ້ອງເທີໄມ່ໄດ້ເລີຍເຫຣອ? ພະເອກຈຶ່ງບອກວ່າເພາະເຫດນີ້ແຫຼະ ເຂົາຈຶ່ງໄດ້ມາຫານາຍົກມິນ ເພື່ອຂໍໃຫ້ສືບສວນພາຍໃນວັງ, ສືບສວນທຸກຄົນ ຕັ້ງແຕ່ຂ້າຮັບໃຊ້ໄປຈົນເຖິງເຊື້ອພະວົງ. ເຂົາຮູ້ວ່າສິ່ງທີ່ເຂົາກຳລັງພູດໝາຍເຖິງອະໄລ, ແຕ່ເຂົາໄມ່ສົນໃຈ. ນັບຈາກນີ້ໄປ ເຂົາຂໍມອບໝາຍໃຫ້ນາຍົກນຳການສືບສວນພາຍໃນລາຊະວັງທັນທີ ແລະ ທຳການເປີດເຜີຍຕໍ່ສາທາລະນະຊົນດ້ວຍ. ຊຶ່ງພະພັນປີທີ່ຮູ້ຄຳສັ່ງນີ້ຈາກນາຍົກ ເທີກໍຄັດຄ້ານ, ບອກວ່າການທຳແບບນີ້ຈະທຳໃຫ້ລາຊະວົງເສື່ອມເສຍກຽດ, ຫາກຈຳເປັນຈິງໆ ໃຫ້ໜ່ວຍອາລັກຂາພາຍໃນວັງສືບສວນເອງກໍໄດ້. ນາຍົກມິນຮອບນີ້ກໍໄມ່ຍອມ, ບອກວ່າຈຳເປັນຕ້ອງທຳການສືບສວນແບບໄຮ້ອະພິສິດໃດໆທັງນັ້ນ, ນັ້ນລວມເຖິງເຊື້ອພະວົງກໍຕ້ອງຖືກສືບສວນດ້ວຍ. ເລື່ອງນີ້ພະເອກອະນຸຍາດແລ້ວ, ທຳເອົາພະພັນປີຕະໂກນຂຶ້ນວ່າ ພະເອກໄມ່ໃຊ່ກະສັດ. ນາຍົກມິນກໍພູດສຽງດັງກັບວ່າ ແຕ່ພະເອກກໍຄືຜູ້ສຳເລັດລາຊະການແທນຂອງແຜ່ນດິນນີ້, ເພາະງັ້ນອະນຸຍາດໃຫ້ຕຳຫຼວດເຂົ້າວັງດ້ວຍ. ເມື່ອຄຸຍຈົບຈຶ່ງໄປຈັດງານຖະແຫຼງຂ່າວເພື່ອບອກໃຫ້ປະຊາຊົນຮັບຮູ້ເຖິງການສືບສວນຢ່າງທີ່ພະເອກຕ້ອງການ ແລະ ແລ້ວການສອບສວນພາຍໃນວັງທີ່ແມ້ແຕ່ເຊື້ອພະວົງກໍຕ້ອງຖືກສອບສວນດ້ວຍ ແບບທີ່ໄມ່ເຄີຍເກີດຂຶ້ນມາກ່ອນກໍໄດ້ເລີ່ມຕົ້ນຂຶ້ນ. ທຸກຄົນທີ່ກ່ຽວຂ້ອງຕ້ອງຖືກນຳຕົວໄປສອບປາກຄຳທັງໝົດ, ໂດຍເລີ່ມຈາກເລຂາຄົນສະໜິດກ່ອນ, ຕໍ່ດ້ວຍບັນດາພໍ່ບ້ານແມ່ບ້ານໃນຕຳໜັກສ່ວນຕົວ, ຈົນເມື່ອເຖິງຄິວສອບສວນຂອງສາວໃຊ້ອາລືມ, ຊຶ່ງຕຳຫຼວດດູຈະເຂັ້ມງວດກັບສາວໃຊ້ຄົນນີ້ເປັນພິເສດ. ເວລາຕໍ່ມາ, ພະເອກທີ່ໄປຢືນຕັດພໍ້ຄິດໄປເຖິງວັນທີ່ເຂົາໂດນທຳໂທດຈາກພໍ່ ເພາະຂໍພີ່ຊາຍລອງສວມຊຸດຂອງລາຊະທາຍາດ. ພະເອກກໍບົ່ນໆວ່າການທີ່ເຂົາຢາກມີນາງເອກ ນີ້ເຂົາໂລບມາກເກີນໄປເຫຣອ ເຖິງໄດ້ຕັກເຕືອນເຂົາແບບນີ້. ໃນຕອນນັ້ນເອງ ຫົວໜ້າສາວໃຊ້ກໍເຂົ້າມາລາຍງານວ່ານາງເອກຟື້ນແລ້ວ, ທຳເອົາພະເອກລີບວິ່ງໄປຫາດ້ວຍຄວາມເປັນຫ່ວງ. ໃຈຮ້ອນເຖິງຂັ້ນກົດລິບແລ້ວໄມ່ຍອມລົງມາສັກທີ, ກໍຕັດສິນໃຈວິ່ງຂຶ້ນບັນໄດໜີໄຟໄປຫາແທນ. ຈົນເມື່ອເຈີເທີຜູ້ເປັນພັນລະຍາ ຈຶ່ງເຂົ້າໄປສວມກອດ ພ້ອມກັບຮ້ອງໄຫ້, ຖາມເທີວ່າໄມ່ເປັນອະໄລແລ້ວໃຊ່ໄໝ? ເພາະເຂົາຄິດວ່າຈະເສຍເທີໄປແລ້ວຈິງໆ. ໃນຕອນນັ້ນເອງ ນາຍົກມິນ ແລະ ຄະນະຕຳຫຼວດ ພ້ອມຫົວໜ້າໜ່ວຍອາລັກຂາກໍເຂົ້າມາ ເພື່ອແຈ້ງວ່າເຊື້ອພະວົງຄົນແລກທີ່ຈະຖືກສືບສວນໃນວັນນີ້ຄືພະເອກ. ເຂົາຈຶ່ງຂໍໃຫ້ລາຊະເລຂາຢູ່ກັບນາງເອກ ຢ່າໄດ້ຫ່າງເທີເດັດຂາດ ແລະ ຕາມທີມສອບສວນໄປດ້ວຍຄວາມເຕັມໃຈ. ນາງເອກໄດ້ຮູ້ເລື່ອງລາວຈາກນາຍົກມິນວ່າ ເທີມີພາວະຢາເປັນພິດ, ດູເໝືອນມີໃຄຈົງໃຈທຳ, ເພາະໄມ່ໃຊ່ຢານອນຫຼັບທີ່ເທີກິນເປັນປະຈຳດ້ວຍຊ້ຳ. ແລະ ເຖິງຈະໃຊ່, ປະລິມານທີ່ຕວດພົບມັນກໍມາກເກີນໄປສຸດໆ. ນາງເອກເລີ່ມປະຕິດປະຕໍ່ເລື່ອງລາວໄດ້, ເລີຍລີບຖາມຂຶ້ນວ່າ ແລ້ວຢາທີ່ພະເອກກິນປະຈຳລະ ໄດ້ໄປຕວດສອບຫຼືຍັງ? ກ່ອນຈະນຶກຍ້ອນໄປຕອນພິທີແຕ່ງງານ ວ່າມີຈັງຫວະທີ່ຊຸດໜັກມາກຊະຈົນເທີສະດຸດລົ້ມໄປທີ່ໂຕະທີ່ວາງຈອກໃສ່ເຄື່ອງດື່ມຂອງເຈົ້າບ່າວເຈົ້າສາວ ແລະ ຕອນທີ່ເລຂາລີບຈັດຕຳແໜ່ງຈອກໃໝ່ຄົງສະຫຼັບກັນຕອນນັ້ນ. ພໍນຶກເລື່ອງນັ້ນຂຶ້ນມາໄດ້, ເທີກໍກັງວົນສຸດໆ, ຖາມວ່າພະເອກຢູ່ທີ່ໄຫນກັນແນ່? ເປັນຂະນະດຽວກັບທີ່ພະເອກຖືກສອບສວນ ແລະ ຖືກຖາມເຖິງເລື່ອງຢາທີ່ໃຊ້ປະຈຳ. ພະເອກໄດ້ພູດຂຶ້ນວ່າດູເໝືອນຄົນທີ່ລົງມືມີເປົ້າໝາຍກໍຄືເຂົາ, ເນື່ອງຈາກເດີມທີຈອກໃບນັ້ນຄືຈອກທີ່ເຂົາຕ້ອງດື່ມ. ອີກດ້ານໜຶ່ງ, ພະພັນປີທີ່ກຳລັງນັ່ງຫຼິ້ນປຽນໂນຢ່າງອາລົມດີ, ສາວໃຊ້ກໍເຂົ້າມາລາຍງານວ່າພະເອກຖືກພາຕົວໄປສອບສວນແລ້ວ. ພະພັນປີຈຶ່ງສັ່ງສາວໃຊ້ໃຫ້ໄປຈັດການສິ່ງທີ່ຄິດວ່າອາດເປັນບັນຫາໃຫ້ຮຽບຮ້ອຍ. ສ່ວນນາຍົກມິນທີ່ຂໍໃຫ້ນາງເອກນອນພັກ ແລະ ອາສາໄປຫາພະເອກແທນ ກໍໄດ້ຂໍ້ມູນເພີ່ມເຕີມກ່ຽວກັບປະຫວັດການຮັກສາຂອງພະເອກ, ຊຶ່ງຄົນທີ່ເຂົ້າໄປດູປະຫວັດການຮັກສາພວກນີ້ມີແຄ່ໝໍຫຼວງໃນສັງກັດຂອງໂຮງພະຍາບານຫຼວງ, ລວມເຖິງພີ່ຊາຍທັງສອງຂອງພະພັນປີດ້ວຍ. ນາຍົກເລີຍສັ່ງໃຫ້ສືບສວນພີ່ຊາຍທັງສອງຄົນນີ້ກ່ອນເລີຍ. ຕຣົງນີ້ຕ້ອງຂໍໂທດດ້ວຍນະຄັບ ທີ່ຕອນແລກຄິດວ່າວອນກຸນຄືພໍ່ຂອງພະພັນປີ, ແຕ່ທີ່ຈິງເຂົາເປັນພີ່ຊາຍນະຄັບ. ພໍການສອບສວນພະເອກເສັດສິ້ນ, ນາຍົກມິນທີ່ລໍເຂົາຢູ່ແລ້ວເລີຍແນະນຳວ່າໃຫ້ເຂົາຕົງກັບເຂົ້າວັງທັນທີ. ພรุ่ງນີ້ເຂົາຈະຈັດການພານາງເອກໄປສົ່ງໃຫ້, ກ່ອນຈະກະຊິບວ່າທີ່ນັ້ນປອດໄພສຳລັບພະເອກ ແລະ ເປັນທີ່ພະເອກມີອຳນາດຄວບຄຸມເບັດເສັດ, ສ່ວນເລື່ອງນອກວັງເຂົາຈະດູແລໃຫ້. ພະເອກຈຶ່ງກັບເຂົ້າວັງສັ່ງໂຍກຍ້າຍຂ້າຮັບໃຊ້, ພ້ອມເສີມກຳລັງລາຊະອົງຄະລັກ ແລະ ປ່ຽນທີ່ພັກຂອງນາງເອກເຂົ້າວັງທັນທີ ເພື່ອຕຽມຕ້ອນຮັບນາງເອກກັບມາຢ່າງປອດໄພ. ວັນຕໍ່ມາພີ່ສະໃພ້ກໍມາຫານາງເອກແຕ່ເຊົ້າ ແລະ ຈັດແຈງໃຫ້ເທີທຸກຢ່າງເໝືອນກັບເປັນເລຂາສ່ວນຕົວ, ກ່ອນຈະບອກນາງເອກທີ່ນັ່ງສົງໄສຢູ່ວ່າພໍ່ຕາເປັນຄົນສົ່ງເທີມາ ແລະ ຊົມເທີວ່າຂະໜາດປ່ວຍຢູ່ເທີຍັງສວຍສຸດໆເລີຍນະ. ນາງເອກຈຶ່ງລີບຫັນໄປຖາມລາຊະເລຂາວ່າເທີດູສວຍສະພຣັ້ງຂະໜາດນັ້ນເລີຍເຫລອ? ກ່ອນຈະຂໍແປ້ງຕະຫຼັບມາໂບະໜ້າໂບະປາກ ເພື່ອໃຫ້ດູຊີດໆເໝືອນຄົນປ່ວຍ, ພ້ອມກັບບົ່ນໆວ່າປະຊາຊົນທັງປະເທດເຫັນເທີສະຫຼົບອອກທີວີຈະອອກຈາກໂຮງພະຍາບານແບບສວຍເປະໄດ້ຍັງໄງລະ? ພີ່ສະໃພ້ຈຶ່ງລີບອາສາແຕ່ງໜ້າໃຫ້ ພ້ອມສອນໃຫ້ເທີທຳໜ້າຫງອຍໆ, ຈົນເມື່ອເວລາອອກຈາກໂຮງພະຍາບານຕໍ່ໜ້ານັກຂ່າວມາກມາຍ, ນາງເອກເລີຍຕີບົດແຕກສຸດໆ, ທັງໜ້າຊີດ, ໜ້າຫງອຍ ແລະ ຍັງໄອອະຄອກອະແຄກ. ອີກທັງທີມງານບໍລິສັດ Castle Beauty ເລຂາສາວກໍບອກແຜນໃຫ້ພະນັກງານຊາບໂດຍທົ່ວກັນ ວ່າຄາວນີ້ຈະຫຼິ້ນກັບລະບົບໂຊຊຽວຍັງໄງ, ໂດຍຈະໃຫ້ຊ່ວຍກັນຂຽນລົງໄປວ່າ ຕອນນາງເອກເປັນປະທານຂອງ Castle Beauty ເທີຄືທາຍາດຕະກູນແຊໂບລຸ້ນທີ 3 ຜູ້ມັ່ງຄັ່ງ ແລະ ພໍເຂົ້າວັງໄປແລ້ວເທີກັບກາຍເປັນສາມັນຊົນຄົນພາຍນອກທີ່ໄມ່ມີໃຄຍອມຮັບ. ຄັ້ງນີ້ຕ້ອງຊ່ວຍກັນທຳໃຫ້ເທີດູເໝືອນນາງເອກຜູ້ໂຊກຮ້າຍ, ຄົນຈະໄດ້ພາກັນເອົາໃຈຊ່ວຍ, ຊຶ່ງກໍສາມາດຈຸດກະແສໃນໂຊຊຽວໄດ້ຈິງໆ, ຈົນພະພັນປີຍັງຮັບຮູ້ ເລີຍທຳເປັນອອກມາຕ້ອນຮັບນາງເອກກັບວັງ, ພ້ອມບອກວ່ານາງເອກຍັງປ່ວຍຢູ່, ດຽວເທີຈະອອກງານແທນໃຫ້. ຊຶ່ງວັນນີ້ເປັນຄິວຂອງກະສັດທີ່ຕ້ອງໃຫ້ປາກຄຳ, ພະພັນປີເລີຍຂໍເຂົ້າໄປຮັບຟັງໃນຫ້ອງສອບສວນດ້ວຍ. ແຕ່ພະເອກກໍປະຕິເສດ, ເຂົາຢາກໃຫ້ຫຼານຊາຍຂອງເຂົາໃຫ້ປາກຄຳແບບສະບາຍໃຈທີ່ສຸດ. ເຂົາຄິດວ່າເລື່ອງແຄ່ນີ້ພະເຈົ້າແຜ່ນດິນທຳຄົນດຽວໄດ້ສະບາຍ ແລະ ລີບໄປຫານາງເອກທີ່ເດີນທາງມາເຖິງວັງແລ້ວ, ພູດຄຸຍກັນຕາມລຳພັງສອງຄົນ. ນາງເອກບອກເຂົາວ່າພະເອກຕ້ອງລະວັງຕົວນະ, ຈາກເລື່ອງທີ່ເກີດຂຶ້ນເທີຄິດວ່າເປົ້າໝາຍກໍຄືພະເອກ. ແຕ່ພະເອກກໍມອງຕາເທີຕອບຢ່າງໃຈເຢັນວ່າເຂົາຮູ້ເລື່ອງນັ້ນແລ້ວ. ແຕ່ເຂົາຮູ້ສຶກໂລ່ງໃຈ, ເພາະຫາກຄົນຮ້າຍຈ້ອງຫຼິ້ນງານເທີ ເຂົາຄົງກົວ, ຢາກຫຼິ້ນງານເຂົາແບບນີ້ຄ່ອຍສະບາຍໃຈໜ່ອຍ. ນາງເອກເລີຍຫຍິບໝອນຂຶ້ນມາທຸບ, ຖາມກັບວ່າ ຫາກເທີກາຍເປັນໝ້າຍຈະຮັບຜິດຊອບຍັງໄງ? ມາພູດວ່າສະບາຍໃຈອະໄລກັນ, ພ້ອມກັບນ້ຳຕາຄລອເບ້າ, ບອກວ່າຫາກເກີດອະໄລຂຶ້ນກັບເຂົາ ເທີກໍຄົງ, ແຕ່ແລ້ວຈູ່ໆກໍປ່ຽນຄຳພູດວ່າຄົງຢ່າໄມ່ໄດ້ນະຊິ. ຫຼິ້ນຊະພະເອກຍິ້ມບອກເທີວ່າສະແດງຄວາມຫ່ວງໃຍໄດ້ເວີວັງຈິງໆເລີຍນະ. ກ່ອນຈະຂໍໃຫ້ເທີນອນພັກຟັງເຂົາອະທິບາຍ, ພະເອກບອກຕອນນີ້ເທີເປັນເຊື້ອພະວົງແລ້ວນະ, ລອງທຳໃນແບບທີ່ເຊື້ອພະວົງທຳໄດ້ຊິ, ໃນທີ່ໃຫຍ່ໂຕໂອໂຖງ, ນາງເອກຈະເປັນຄວາມພາກພູມໃຈຂອງປະຊາຊົນ ແລະ ໃນທີ່ອັນຊົງກຽດ, ເທີຈະເປັນກຽດຕິຍົດຂອງປະຊາຊົນ ແລະ ເປັນທີ່ຮັກ. ໃຄຈະກ້າທຳຮ້າຍຄົນທີ່ເປັນທັງຄວາມພາກພູມໃຈ ແລະ ເປັນກຽດຕິຍົດຂອງປະຊາຊົນລະ? ຟັງຈົບ, ນາງເອກເລີຍຖາມຂຶ້ນຢ່າງເອື່ອມໆວ່າ ເພາະຄິດວ່າຕົວເອງເປັນທີ່ຮັກຂອງປະຊາຊົນເລີຍກ້າບ້າບິນຊິນະ. ກ່ອນຈະນຶກຂຶ້ນມາໄດ້ ໄດ້ຟ້ອງພະເອກວ່າ ເມື່ອກີ້ຕອນກຳລັງເຂົ້າວັງ ພະພັນປີບອກເທີວ່າຈະອອກງານແທນເທີ. ພະເອກຈຶ່ງຍິ້ມຕອບວ່າໄມ່ຕ້ອງກັງວົນ, ເຂົາປະຕິເສດໄປໝົດແລ້ວ. ອີກດ້ານໜຶ່ງ ພະພັນປີທີ່ກຳລັງໂມໂຫ ເນື່ອງຈາກພະເອກປະຕິເສດຕາລາງງານທີ່ເທີແຈ້ງໄປ. ຕອນນັ້ນເອງ ວອນກຸນກໍມາຂໍເຂົ້າພົບ, ເທີເລີຍໃຊ້ໂອກາດນີ້ແຈ້ງໃຫ້ວອນກຸນງົດເຂົ້າວັງສັກພັກ ແລະ ບອກເຫດຜົນວ່າໄມ່ຢາກໃຫ້ເກີດຄວາມເຂົ້າໃຈຜິດໂດຍໄມ່ຈຳເປັນ. ຫຼິ້ນຊະວອນກຸນງຽບສັກພັກ ແລະ ຕອບວ່າ ຄົນທີ່ຄວນລະວັງກໍຄືພະພັນປີຕ່າງຫາກ, ໄມ່ໃຊ່ອະໄລຫຼອກ, ເຂົາກໍກົວເກີດຄວາມເຂົ້າໃຈຜິດໂດຍໄມ່ຈຳເປັນເຊັ່ນກັນ. ກ່ອນທີ່ທັງສອງຈະມອງໜ້າກັນແບບຕ່າງຄົນຕ່າງໄມ່ຍອມ ແລະ ພາບຕັດໄປທາງນາຍົກມິນທີ່ໄດ້ຫຼັກຖານມາແລ້ວວ່າ ພົບຢາຢູ່ໃນຈອກນ້ຳດື່ມທີ່ໃຊ້ໃນພິທີແຕ່ງງານຈິງ, ຕົງກັບທີ່ນາງເອກສັນນິຖານເອົາໄວ້ເປະ. ແຖມສາວໃຊ້ອາລຶມຍັງມາຂໍເຂົ້າພົບເຂົາ ດ້ວຍສີໜ້າກົວໆອີກດ້ວຍ. ຄ່ຳຄືນນັ້ນ ນາງເອກທີ່ກຳລັງໂທຄຸຍກັບເລຂາຢູ່, ພະເອກກໍເດີນມາແກ້ງຖາມເທີວ່າ ພ້ອມສຳລັບຄືນແລກຂອງເຮົາຫຼືຍັງ? ຫຼິ້ນຊະເທີເຖິງກັບມືໄມ້ອ່ອນ. ສ່ວນລາຊະເລຂາທີ່ອາສາໄປສົ່ງເລຂາສາວທີ່ຫ້ອງພັກ ແລະ ພູດຄຸຍຫຼິ້ນກັນໄປມາລະຫວ່າງເດີນ, ຈົນເລຂາສາວຖາມເຂົາວ່າ ມາທຳງານໃນວັງຕັ້ງແຕ່ຕອນໄຫນຫຼໍ? ລາຊະເລຂາໄດ້ເລົ່າໃຫ້ຟັງວ່າ ຄົງຕອນທີ່ເຂົາອາຍຸ 5 ຫຼື 6 ຂວບມັ້ງ, ເຂົານັ້ນເປັນເດັກກຳພ້າທີ່ຖືກພໍ່ແມ່ມາຖິ້ມເອົາໄວ້ໜ້າຕຳໜັກຂອງພະເອກ. ແຕ່ເຂົາໄມ່ເຄີຍໂກດພວກທ່ານເລີຍນະ, ເຂົາຮູ້ສຶກຂອບຄຸນດ້ວຍຊ້ຳທີ່ທຳໃຫ້ເຂົາໄດ້ມາເຈີພະເອກແບບນີ້. ກ່ອນຈະເດີນນຳທາງໄປແບບງຽບໆ, ຫຼິ້ນຊະເລຂາສາວຫົວໃຈເຕັ້ນແຮງ, ຫຼົງໃນຄວາມມອງໂລກໃນແງ່ດີຂອງລາຊະເລຂາ. ສ່ວນພາຍໃນຫ້ອງນອນຂອງພະເອກນາງເອກ, ເທີທີ່ນອນໄມ່ຫຼັບກໍຖາມພະເອກທີ່ນອນຫຼັບຢ່າງສະບາຍໃຈວ່າ ໄມ່ຄິດຈະໄປນອນບົນໂຊຟານຸ້ມໆແທນຫຼໍ? ພະເອກກໍຕອບວ່າທີ່ນັ້ນສະບາຍກວ່າ, ເທີກໍໄປນອນເອງຊິ. ເລື່ອງສະພາບເມື່ອຕອນນັ້ນທີ່ພະເອກຖາມເທີ ແລ້ວຖືກຕອບໃສ່ແບບນີ້ລອຍຂຶ້ນມາ. ນາງເອກທີ່ໂມໂຫເລີຍບອກວ່າເທີເປັນຄົນປ່ວຍນະ. ພະເອກກໍໄມ່ສົນ ດຶງເທີມານອນກອດ ພ້ອມພູດວ່ານອນສັກທີເຖາະ, ຢາກໃຫ້ຄົນອື່ນຮູ້ກັນທົ່ວຫຼືໄງວ່າເຂົາຖືກເທີຖິ້ມຕັ້ງແຕ່ຄືນແລກ. ນາງເອກທີ່ລຳຄານສຽງເຄື່ອງຕວດຊີບພະຈອນ ເລີຍຖາມວ່າ "ງັ້ນປິດເຄື່ອງນີ້ດີໄໝ?" ພະເອກກໍບອກວ່າ "ໄມ່ຕ້ອງ, ສຽງນີ້ມັນໝາຍເຖິງວ່າເທີຍັງມີຊີວິດ, ເຂົາວ່າມັນເພາະດີນະ." ຫຼິ້ນຊະນາງເອກຊຶ້ງສຸດໆ ຈຶ່ງຈຸບໃຫ້ລາງວັນເຂົາ ພ້ອມຫຼັບຕາປີຫົດຕົວໄປໃຕ້ຜ້າຫົ່ມ ບອກພະເອກຈະໄດ້ສະບາຍໃຈ. ພະເອກທີ່ສະບາຍໃຈສຸດໆ ເລີຍຈຸບໜ້າຜາກເທີກັບ ແລະ ນອນກອດເທີຈົນເຖິງເຊົ້າ. ເຊົ້າວັນຕໍ່ມາ ລາຊະເລຂາກໍມາແນະນຳວິທີອອກທຳງານປະກອບພະລາຊະກໍລະນີຍະກິດ ວ່າເທີຕ້ອງວາງຕົວຍັງໄງບ້າງ. ສັກພັກພະເອກທີ່ເຂົ້າມາຕາມເທີ ຈຶ່ງໄດ້ເຫັນວ່າລາຊະເລຂາຂອງຕົນເອງ ທີ່ປົກກະຕິແລ້ວຊອບພູດຈາເອົາໃຈເຂົ້າກັບນາງເອກທີ່ຊອບໃຫ້ພູດເອົາໃຈສຸດໆ ເຫັນດີເຫັນງາມກັບເທີໄປຊະທຸກເລື່ອງ, ເຖິງຂັ້ນເຫັນດ້ວຍກັບເທີທີ່ບອກວ່າຊຸດຂອງອົງຊາຍດູມືດໆ ໄມ່ເຂົ້າກັບຊຸດສີຂາວທີ່ເທີໃສ່. ແລະ ແລ້ວການອອກງານຄັ້ງແລກຢ່າງເປັນທາງການຂອງທັງສອງຈຶ່ງໄດ້ເລີ່ມຕົ້ນຂຶ້ນ. ໂດຍຄັ້ງນີ້ເປັນການມອບທຶນການສຶກສາໃຫ້ນັກຮຽນຂອງໂຮງຮຽນການສຶກສາຫຼວງ, ແຕ່ຈູ່ໆ ນາຍົກມິນທີ່ຕ້ອງກ່າວເປີດງານ ດັນແຈ້ງມາວ່າຕິດທຸລະດ່ວນອາດຈະມາສາຍ, ປ່ອຍໃຫ້ນາງເອກອອກໄປພູດຮັບໜ້າ, ຊຶ່ງເທີກໍທຳໜ້າທີ່ໄດ້ດີສຸດໆ. ໃນຕອນນັ້ນເອງ ຈູ່ໆ ແທບທຸກຄົນກໍພາກັນກົ້ມມອງຂ່າວໃຫຍ່ໃນມືຖື ແລະ ຊຸບຊິບພູດຄຸຍກັນໄມ່ຢຸດ, ແຖມມີນັກຂ່າວມາກມາຍວິ່ງຝ່າວົງລ້ອມລາຊະອົງຄະລັກເຂົ້າມາໃນຫ້ອງປະຊຸມ, ຖາມເທີວ່າທຳສັນຍາການແຕ່ງງານເອົາໄວ້ຈິງໆ ຫຣອ? ນີ້ເທີກຳລັງຫຼອກລວງປະຊາຊົນຢູ່ຫຼືເປລ່າ? ວາງແຜນຢ່າໃນອີກ 3 ປີຂ້າງໜ້າຄືເລື່ອງຈິງໃຊ່ໄໝ? ເຫັນແບບນັ້ນ ພະເອກຈຶ່ງເດີນມາບັງເທີທີ່ກຳລັງທຳຕົວໄມ່ຖືກ, ຂໍໃຫ້ເທີມອງໜ້າເຂົາແຄ່ຄົນດຽວພໍ ແລະ ເດີນຈັບມືເທີລົງເວທີໄປ. ສາກບົດສົ່ງທ້າຍຂອງຕອນນີ້, ຫຼັງທັງສອງນອນກອດກັນທັງຄືນຈົນເຊົ້າ, ພະເອກທີ່ຕື່ນກ່ອນກໍນອນຍິ້ມມອງໜ້ານາງເອກທີ່ຢູ່ບົນໄຫຼ່ຕົນຢ່າງມີຄວາມສຸກ. ແຕ່ແລ້ວຫົວໜ້າແມ່ບ້ານກໍຕະໂກນເຂົ້າມາປຸກທັງສອງ ຈົນນາງເອກເລີ່ມພິກຕົວໄປມາ. ເຫັນແບບນັ້ນ ພະເອກກໍລີບສົ່ງຂໍ້ຄວາມໄປບອກລາຊະເລຂາ ວ່າຫາກຍັງຕະໂກນປຸກພັນລະຍາເຂົາອີກ, ທັງໝົດຕຽມຊວຍກັນໄດ້ເລີຍ. ຫຼິ້ນຊະລາຊະເລຂາລີບຫ້າມຫົວໜ້າສາວໃຊ້ທີ່ຕະໂກນຢູ່. ພໍສຽງປຸກງຽບໄປ, ພະເອກຈຶ່ງຍິ້ມມອງໜ້າພັນລະຍາ ແລະ ນອນກອດເທີຢ່າງມີຄວາມສຸກຕໍ່.